विदेशी बाबू विदेशी बाबू हो दूरा विदेशी मो जीवन प्रेमिक साथी हो दूरा विदेशी मो जीवन प्रेमिक साथी प्रियतम राजा शेखर मो सपन राजा कुमार प्रियतम राजा शेखर मो सपन राजा कुमार तुम कहीं रागी जाओ अले राजकुमारी हाँ सथरे तू कौन तुम मत भल पाउछ दरकार नहीं तुम प्रेम तुम चली जाओ कहीं तुम कौन प्रेम करने लाज जाऊछ कि कौन मु लाजबी काहे के मु लाज होइबी ताले कहीं से मना करूछ प्रेम करने आस ना तुम मिसे हमें प्रेम करबा ए राजकुमारी हाँ प्रेम नुहे बाली घर खेल प्रेम होउछि दुई हृदय मिलन दुई मनन मिलन दुई स्पंदन मिलन जानिछ जानी मु ठीक जानी से तो तुमको कहूँ धन प्रेम हे खोला खोल कर नहीं लाज पारी चीज तने धन फुला हेले तुम्हें कमर मो प्रेम कर शिकार प्रियतम राजा शेखर मो सपन राजा कुमार प्रियतम राजा शेखर मो सपन राजा कुमार हे भगवान एटा कौन करुछ एटा प्रेम करछि भल पाउछि कौन प्रेम एमती करा जाए ताले केमिति करा जाए आस तमे मते सिखै दियो
ଏ କହୁଛି ଆରେ ମୁଁ କହିଲି ପରା ମୁଁ ତୁମକୁ ଭଲ ପାଏନି ହେଲେ ତମେ ଚାଲି ଯା ହେଲେ ମୁଁ ପରା ତୁମକୁ ମୋ ଜୀବନଠୁ ମଧ୍ୟ ଅଧିକ ଭଲ ପାଇ ସାରିଛି। ଏ ଦେଖ ମୋତେ ଆଉ ଅଝଟ କର ନା ଦୟାକରି ଏଠି ଶୀଘ୍ର ଚାଲିଯାଅ। ନାଇଁ ନାଇଁ ନାଇଁ, ତମେ ଯଦି ମୋତେ ଭଲ ନ ପାଇବ ତାହେଲେ ତ ମୁଁ ତୁମକୁ ଏମିତି ଅଝଟ ହିଁ କରୁଥିବି। ଆଉ ତମେ ଯଦି ମୋତେ ଭଲ ନ ପାଇବ ତାହେଲେ ମୁଁ ତୁମକୁ ଏଠୁ ଯିବାକୁ ମଧ୍ୟ ଦେବିନି। ଏ ରାଜକୁମାରୀ ଆଉ ଅଝଟ କର ନା ଗରୁ ପଶି କାହିଁକି କରିବିନି? ମୁଁ ଅଜଣା ଅଚିହ୍ନା ପରଦେଶୀ। ହଁ ଆଉ ଅଝଟ କର ନା ଗରୁ ପଶି ମୁଁ ଅଜଣା ଅଚିହ୍ନା ପରଦେଶୀ। ଭଲ ପାଉନା ପାଉନା ଏତେ ବେଶୀ ଆଉ ଅଝଟ କର ନା ଗରୁ ପଶି ମୁଁ ଅଜଣା ଅଚିହ୍ନା ପରଦେଶୀ। हे भगवान प्रकृति तुमको लज्जा लगे काहे लज्जा लगे कथा कहीं ना हाँ ए कौन है जी? देख मुझे गोटे अचिन्हा पुरुष तमे आउ तुम हो गोटे अचिन्हा झील बुझिपार नहीं नहीं तमे जने पागल ना कौन कौन तमे पर मते तुम परिचय दे सारिछ मु भी तुमको मो परिचय दे सारिछ आउ केमिति हेला जे आमे एमिति अचिन्हा अचिन्हा बोले परिचय तो समस्ते देती मु भी परिचय देवी ताबले तुम मत भल पाई निश्चय भल पाइबी काहे ना मोर तो पूरा पूरी अधिकार अछि तमरी ऊपर। ए राजकुमारी हाँ जानिछ आजिकल झील मैंने केमिति करती जानिछ गोटे एमिति सुंदर पुआ को देखला परे हाँ गोटे एमिति सुंदर पुआ को देखला परे एमिति मिठा मिठा कथा कही कही ताकू एमिति प्रेमर नाटक करी ताकू तो प्रेम जाल फसाई दियंती नहीं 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 आउ दुई दिन एमिति मिठा मिठा कथा कही आउ जन पुआ को देखाला परे से पुआ को ता प्रेम जाल आउ थर फसाई दियंती आउ दुई दिन हेला परे से पुआ को धोखा दे चली जाती आउ सबुदिन एमिति प्रेमर बेपार करती। तमे जम्मार भी सेमिति भावनी मो कौन मो माँ भाभी मु सेमितिका झियो नुहे जानी तुम भी केमितिका झियो देख तमे थरे मो फल पाइबा को बुझिबा को तो चेष्टा करो मु तुमको केते भल पाउछि जे तमे जदी कहि देबो मु तम पई जीवन मध्य दे देबी। देखी तो पर झियो हजार पुआ देखी क्रांति प्रेम व्यापार देखी तो पर झियो हजार पुआ देखी क्रांति प्रेम व्यापार मो गला रे लगाओ ना प्रेम फांसी आउ अछट करना गरु पति मु अजना अचिन्हा परदेशी।
ए बीर तमें कौन करुछ कहीं एमती अबुझा हो मु तुमको एत बाध्य करुछि भल पाइबा तमें कहीं मो प्रेम को बुझी पारुन सतरे मु तुमको भल पाएनी कहीं मो मुंड को खाई जाउछ सतर तमें मत भल पाइबनी तो ना कहली परा मु कौन एमती सुंदर देखा जाउनी कि हाँ हाँ तुम्हें असुंदरी देखा जाउछ असुंदर बुझिले तो हौ हौ तमें आ बेसी देखे ही हुआ होला तो कौन मु देखे होछि आउ एते बाध्य करुछ प्रेम करबा को मो पर इच्छा करो तुमको कोठी मिली जिबे कि मु जानी तुम परी मोर देखाणिया प्रेम दरकार नहीं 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 तमें जमार भी सेमती भावनी मो प्रेम देखाणिया प्रेम नुहे देख धन मु तुम पाई मो हृदय नाम मध्य लिखि देछि ओ हाँ ना भी लिखि सारे नहीं हाँ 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 काहे ना तुम पर होछ मो धन कौन तमें मो धन मो जीवन मो प्राण मो सब किछि सतरे तुम मुंड तो भल नहीं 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 मो मुंड पूरा पूरी भल अछि तम मुंड भल अछि कि नहीं जहाँ मुख आसीगला तुम ताहा कही जाउछ तुमको कौन प्रेम करबा को इच्छा लागनी कि ना मते दरकार नहीं प्रेम करबा को ए धन थरुटे मानि जाओ ना काहे कि एमती अबुझा होछ जे ए मो नाम धन नुहे मो होछि राजकुमार आभास हेले तुमे पर होछ मो धन मो जीवन मो प्राण मो सब किछि हाँ हाँ आ कोकोटा बाकी अछि कहि देबी तुमे मोर सोना धन तुमे ही तुम जीवन तुमे मोर सोना धन तुमे ही तुम जीवन प्रेमरे तुमार एबे पड़ी जाइछि तुमको भल पाउछि तुमको भल पाउछि ओ तुमको भल पाउछि तुमको भल पाउछि सतरे ए केमितिका झिया एते बड़ हो गलानी पुणी राजकन्या मुंडरे टिके भी बुद्धि सुधी नहीं ए मु सत कहछि तुमको देखिला बेलठू मु पूरा पूरी पागलनी हो जाइछि पागिली हाँ सेति पई तो कहछि ए धन हृदय भितर तुम नाम मध्य लिखि देछि तुम थरटे मो प्रेम को बुझबा को चेष्टा करो मु तुमको केते भल पाउछि जे ए सतन मु तुमको भल पाए ना तमे एठी शीघ्र चली जा ए सुना हृदय भितर मोर लेखिछि गो तुम नाम प्रेम कर तुमे मते पूछ तारे मोर मन हृदय भितर मोर लेखिछि गो तुम नाम प्रेम कर तुमे मते बुझ थारे मोर मन फुलाए फुटी अछि भ्रमर को चाइछि फुलाए फुटी अछि भ्रमर को चाइछि आस मो पाखु गाई बापे मगिति तुमको भल पाउछि तुमको भल पाउछि ओ तुमको भल पाउछि तुमको भल पाउछि
ଆଲୋ ହେ ରାଜକୁମାରୀ ଦେଖ ତୁମ ପ୍ରେମରେ ମୋତେ ଯେତେ ଛନ୍ଦିବାକୁ ଚେଷ୍ଟା କଲେ ମଧ୍ୟ ମୁଁ ତୁମ ପ୍ରେମରେ କେବେ ଛନ୍ଦି ହେବିନି। ସତରେ ମତେ ଭଲ ପାଇବନି? ନା କହିଲି ପରା। ଦେଖ ତମେ ଯଦି ମତେ ଭଲ ନ ପାଇବ ତାହେଲେ ମୁଁ ତମ ପାଇଁ ମରିଯିବି। ଏ କଣ କହିଲ? ମୁଁ ତମ ପାଇଁ ଆତ୍ମହତ୍ୟା କରିଦେବି। ତୁମେ ମୋ ପାଇଁ ଆତ୍ମହତ୍ୟା କରିଦେବ? ଯାଅ ମ ଯାଅ, ଏ କଥା ଆଉ କାହାକୁ କହିବ? କଣ ମୋ ଛୁଆ ପିଲା କି ମୁଁ? ତୁମ ମୋତେ ଏମିତି ଡରାଇଲେ ମୁଁ ତୁମ କଥାରେ ଡରି ଯାଇକି ମୁଁ ତୁମକୁ ଭଲ ପାଇ ବସିବି। ମୁଁ କାହିଁକି ଆଉ କୋଉ ପୁଅକୁ କହିବି? ମୁଁ ତୁମକୁ ଭଲ ପାଉଛି, ମୁଁ ତୁମକୁ ହିଁ କହୁଛି। ମୁଁ ତୁମକୁ ଶେଷ ଥର ପାଇଁ ହାତ ଯୋଡ଼ି କହୁଛି, ତମେ ମୋ ଭଲ ପାଇବାକୁ ମାନିଯାଅ, ନହେଲେ ମୁଁ ସେଇ ନଈ କୂଳକୁ ଯାଇ ତୁମ ପାଇଁ ଆତ୍ମହତ୍ୟା ମଧ୍ୟ କରିଦେବି। ଆରେ ଯାଅ ମ ଯାଅ, କିଏ ମନା କଲା? ତୁମେ ମରିଲେ କେତେ ଜେଲେ କେତେ ମୋର କିଛି ଯାଏ ଆସେ ନାହିଁ। ସତରେ ତମର କିଛି ଯିବନି ତ? ମୁଁ ଯଦି ମରିଗଲେ ତମକୁ ବାଧିବନି ତ? କାହିଁକି ମୋତେ ବାଧିବ? ହଉ ଠିକ ଅଛି, ତମକୁ ଯଦି କିଛି ଲାଗିବନି କି ବାଧିବନି ତାହେଲେ ମୁଁ ଯାଉଛି ସେ ନଈ କୂଳକୁ। ତମ ପାଇଁ ମୁଁ ନିଶ୍ଚୟ ଆତ୍ମହତ୍ୟା କରିବି। ଆରେ ଯାଅ, କିଏ ମନା କଲା? ଯିବି ତ? ଆଉ କଣ ଏଇଠି ରହିବ? ସତରେ ମୁଁ ଶେଷ ଥର ପାଇଁ କହୁଛି, ଯିବି ତ? ଆରେ ଯାଅ। ତାହେଲେ ଯାଉଛି, ମୁଁ ତମ ପାଇଁ ନିଶ୍ଚୟ ଆତ୍ମହତ୍ୟା କରିଦେବି। ହେ କୋଉଠି ଚାଲିଛ? ମତେ ଏମିତି ଡରଉଛ ନା? କଣ ହେଲା? ମୁଁ ତମକୁ ଡରଉଛି? ହଁ ସତରେ ମୁଁ ମରିବାକୁ ଯାଉଥିଲି। ଆରେ ଯାଅ, ମୁଁ ବି ଦେଖିବି ଆଜିକାଲି ଝିଅମାନେ ଗୋଟେ ପୁଅ ପିଲା ପାଇଁ କେମିତି ମରନ୍ତି। ଯାଅ। ଓ ତାମାନେ ତମେ ଦେଖିବ ତ ମୁଁ ତୁମକୁ କେତେ ଭଲ ପାଉଛି ଯେ? ହଁ ଦେଖିବ। ଏଇନେ ଗଲି ତମ ନାଁରେ ଯାଇକି ତମ ନାଁଟିଏ ସେଇଠି ଲେଖିଦେବି, ଆଉ ମୁଁ ନିଶ୍ଚୟ ମରିଯିବି। ଆରେ ଯାଅ ମ ଯାଅ। ଯାଉଛି। ତମେ କଣ କରୁଛ? ମୁଁ ତ ଯାଉଥିଲି ମୋରି ରାସ୍ତାରେ ସେ ନଈ କୂଳକୁ ଆତ୍ମହତ୍ୟା କରିବା ପାଇଁ, ହେଲେ ତମେ ମତେ କାହିଁକି ଏମିତି ଟାଣି ଆଣିଲ? ଏ ପ୍ରିୟା, କଣ ହେଲା? ହେ ପ୍ରିୟା, କିଏ ତମର ପ୍ରିୟା? ତୁମେ ହିଁ ତୁମ ପ୍ରିୟା। ମୁଁ ତୁମର ପ୍ରିୟା? ହଁ। କେତେବେଳଠୁ ମୁଁ ତୁମର ପ୍ରିୟା ହେଇଗଲି ଯେ? ହଁ, ଯେତେବେଳେ ତୁମେ ମତେ ସେଇ ବରଣମାଳା ଦେଲ ନା, ହଁ ସେ ସମୟରେ ମୁଁ ହେଇଛି ତୁମର ପତି, ଆଉ ତୁମେ ହେଇଛି ତୁମର ପତ୍ନୀ। ଓ ହଁ। ଏବେ ପରା କହୁଥିଲ ତମେ ପୁଣି ମତେ ଭଲ ପାଉନି ବୋଲି, ଆଉ ତମେ କହୁଛ ଯେ ଏବେ ତମେ ମୋର ପତ୍ନୀ ଆଉ ମୁଁ ତୁମର ପତି। ହଁ। ନାଇଁ ରେ ବାବା, ତମେ ତ ଭଲ ପାଇବା ଜାଣିନଥିଲ, ଆଉ ଭଲ ପାଇବା ଏତେ ଶୀଘ୍ର ଶିଖିଗଲ କେମିତି ଯେ? ଏ ପ୍ରିୟା, ତୁମେ ପୁରା ମତେ ଶିଖାଇଲ ଭଲ ପାଇବା। ନାଇଁ ନାଇଁ, ମୁଁ ତୁମକୁ କେତେବେଳଠୁ ଶିଖେଇଲି ଯେ? ତମେ ପରେ ଏବେ କହୁଥିଲ ତମେ ଯାଅ ସେଇ ନଈ କୂଳରେ, ମରିଲେ କେତେ ସରିଲେ କେତେ, ମୋର କିଛି ବି ଯିବନି, କିଛି ବି ଆସିବନି ବୋଲି କହୁଥିଲ ପରା। ଜାଣିଛ ପ୍ରିୟା, ତୁମକୁ ମୁଁ ପ୍ରଥମ ଦେଖାରେ ମୋ ହୃଦୟରେ ସ୍ଥାନ ଦେଇ ଭଲ ପାଇ ସାରିଛି। ନାଇଁ ରେ ବାବା। ହଁ, ଆଉ ଏମିତି ଟିକେ ଥଟା ମଜା କରିଦେଲି ବୋଲି ତୁମେ ମୋ କଥାରେ ଲାଗି ଯାଇ ସେ ନଈକୁ ଆତ୍ମହତ୍ୟା କରିବାକୁ ଯାଉଥିଲ। ପ୍ରେମରେ କଣ ଥଟା ମଜା କରାଯାଏ କି? ହଁ, ବେଳେ ବେଳେ ପ୍ରେମରେ ଏମିତି ଥଟା ମଜା କରାଯାଏ। ହେଲେ ଭଲ ପାଇବା ଜାଣିନଥିବା ଲୋକ ସହିତ
ଭଲ ପାଇବାର ସମ୍ପର୍କ ସ୍ଥାପନ ମୁଁ କରିବି କାହିଁକି? ତମ ବାଟ ତମେ ଦେଖ, ମୋ ବାଟ ମୁଁ ଦେଖୁଛି, ହେଲା ତ? ନା ପ୍ରିୟା, ସତରେ ମୁଁ ତୁମ ବିନା ଗୋଟେ ମୁହୂର୍ତ୍ତ ବି ବଞ୍ଚି ପାରିବି ନାହିଁ। ତାମାନେ ତମେ କ'ଣ ମୋତେ ସତରେ ଭଲ ପାଉଛ? ହଁ। ତାହେଲେ କହିଲ ତମେ ମୋତେ କେତେ ଭଲ ପାଉଛ? ଏ ପ୍ରିୟା, ପ୍ରେମକୁ ତ ନପା ଯାଇନା, ହଁ। ତଥାପି କହୁଛି ଏ ଆକାଶରେ ଯେତେ ତାରା ଅଛି, ହଁ। ଆଉ ଏ ନଦୀରେ ଯେତେ ବାଲି ଅଛି, ହଁ। ତାଠାରୁ ଅଧିକ ମଧ୍ୟ ମୁଁ ତୁମକୁ ଭଲ ପାଏ। ତଥାପି ବି ମୁଁ ତୁମକୁ ବିଶ୍ୱାସ କରିପାରିବିନି, କାହିଁକି ନା ଆଜିକାଲି ପୁଅମାନଙ୍କୁ ବିଶ୍ୱାସ କରିବା କଥା ହିଁ ଭୁଲ। ଏ କ'ଣ କରିଲେ ତମେ ମୋତେ ବିଶ୍ୱାସ କରିବ? ତମେ କ'ଣ ମୋ କଥା ଗୋଟିଏ ରଖିବ? ନିଶ୍ଚିତ ଭାବରେ ମୁଁ ରାଖିବି। ଠିକ୍ ଅଛି, ତମେ ଯଦି ମୋ କଥା ଗୋଟିଏ ରଖିବ ତାହେଲେ ମୁଁ ତୁମକୁ କହୁଛି, ଏଇ ମୋ ହାତରେ ହାତ ଦିଅ, ହଁ। ଆଉ କଥା ଦିଅ ଯେ ମୁଁ ତୁମକୁ ଜନ୍ମ ଜନ୍ମ 7 ଜନ୍ମ ଆଉ କେବେ ବି ଏକ ମୁହୂର୍ତ୍ତ ବି କୁଆଡ଼େ ଛାଡ଼ିକି ଯିବିନି ବୋଲି। ତାପରେ ମୁଁ ଭାବିବି ଯେ ତୁମେ ମୋତେ କେତେ ଭଲ ପାଅ ବୋଲି। ଠିକ୍ ଅଛି, ମୁଁ ତୁମ ହାତରେ ହାତ ଦେଇ କହୁଛି, ଜନ୍ମ ଜନ୍ମ 7 ଜନ୍ମ ମୁଁ ତୁମକୁ ଏକୁଟି ଛାଡ଼ି କୁଆଡ଼େ ଯିବି ନା ପ୍ରିୟା। ସବୁଦିନ ଏମିତି ପାଗଳ ପରି ଭଲ ପାଉଥିବେ। ଇମା, ତାମାନେ ତମେ ମୋତେ ଏତେ ପାଗଳଙ୍କ ପରି ଭଲ ପାଅ? ତାହେଲେ କାହିଁକି ସେ ଏମିତି ମନା କରୁଥିଲ ଯେ ପ୍ରଥମ ଦେଖାରୁ ମୁଁ ତୁମକୁ ଏତେ ଭଲ ପାଉଛି? ମୋତେ କାହିଁକି ଅଭିମାନ କରୁଥିଲ? ଏ ପ୍ରିୟା, ସତରେ ତୁମ ମୋତେ କେତେ ଭଲ ପାଉଛ ବୋଲି ମୁଁ ତୁମକୁ ପ୍ରେମ ପରୀକ୍ଷା କରୁଥିଲି। ଓ ହଁ, ତମେ ପୁଣି ମୋତେ ପ୍ରେମ ପରୀକ୍ଷା କରୁଥିଲ? ତାହେଲେ ତ ମୁଁ ସେଇ ପ୍ରେମ ପରୀକ୍ଷାରେ ପୁରାପୁରି ଉତ୍ତୀର୍ଣ୍ଣ ହେଇଗଲି। ହଁ ପ୍ରିୟା, ହେଲେ ଜାଣିଛ ପ୍ରିୟା, କ'ଣ? ଚାଲ ଆଖିରେ ଆଖି ମିଶାଇ, ହଁ। ମନରେ ମନ ମିଶାଇ, ଆଉ ଓଠରେ ଓଠ ମିଶାଇ, ହଁ। ଗାଇଯିମା ପ୍ରେମର ଗୀତ। ହେ ହେ ଆହା
କହି ଗଲା ଏମିତିଏ ରଙ୍ଗମତେ ଏମିତିଏ ରଙ୍ଗମତେ ଦେଇଗଲା ହେଇଗଲା ପ୍ରେମରେ ହେଇଗଲା ମନ ପ୍ରେମରେ आमको प्रेम को पड़ी केते बेले समयटा अतिबाहित हो गला जना पड़ा।